سلام لذكر اسمك زمن كرت عيمو بسم آب وولد ومنفس قدوس أحد أملاك آمين. مزمور لب أملاك قدوس داويت እግዚአብሔር አምላክ ጸጋን በረከትን ናይ ቅዱስ ዳዊት ያካፍለና አሜን። መዝሙር 91 እግዚአብሔር ሓላዊና እዩ ኣብ ጸጋዕቲ ልዑል ዝሓድር ኣብ ጽላልቲ ኩሉ ዝኽእል ይነብር ንእግዚአብሔር ጸጋዕይን ዕርደይን ዝውክሉ ኣምላኸይን ንስኻ ኢኻ ይብሎ ንሱ ካብ መጻወዲ ሃዳናይ ካብ ዘጥፍ ፌራ ከናግፈካ እዩ ብግለግሊኡ ከገልበበካ እዩ ኣብ ትሕቲ ኣኽናፍ ኸኣ መጸግዒ ክትረክብ ኢኻ እሙን ስለ ዝኾነ ክሕልወካን ክከላኸለልካን እዩ ካብቲ ብለይቲ ዘሰንብድ ካብቲ ብመዓልቲ ዝውርወር ፍላጻ ካብቲ ብጸልማት ዝቐዝፍ ፌራ ካብቲ ብቐትሪ ዝቐትል ሕማም ኣይክትፈርህን ኢኻ ኣብ ጥቓኻ ሽሕ ኣብ የማንካውን እልፊ ሞይቶም ክወድቂ እዮም ኣባኻ ግና ኣይክበጽሕን እዩ ነቲ ኣብ ክፉኣት ሰባት ዝበጽሕ መስጣውን ብዕንትኻ ክትርኢ ኢኻ ንእግዚአብሔር መዕቆብ ኢኻ ንልዑልን መጸጊዕ ኢኻ ስለ ዝገበርካዮ እከይ ዘበለ ኣይክረኽበካን ስቓይውን ኣብ ቤትካ ኣይክቐርብን እዩ ኣብ እትኸዶ ኩሉ ክሕልውኻ እግዚአብሔር ንመላእኽቱ ክእዝዘልካ እዩ ንሳቶም ከኣ እግርኻ ብእምኒ ከይትዕንቀፍ በእዳዎም ክጸሩኻ እዮም ኣብ ልዕሊ ኣንበሳን ተመንን ክትከይድ ሽደን ኣንበሳን መርዛም ተመን ክትረግጽ ኢኻ እግዚአብሔር ከምዚ ይብል ኣሎ ነቲ ብልቢ ዘፍቅረኒ ከናግፎ ኣምላኽ ምዃነይ ስለ ዝፈለጠ ክሕልዎ ክጽዋዕኒ ከሎ ክምልሰሉ ብጸበባ ምስኡ ክኸውን ከናግፎን ከኽብሮን ነዊሕ ዕድመ ከጽግቦ መድሓነይ እውን ከርእዮ ኣሜን። መዝሙር 92 መዝሙር ምስጋና ንእግዚአብሔር ምምስጋን ሰናይ እዩ ኦ ልዑል እግዚአብሔር ንኽብርኻ ምዝማር ሰናይ እዩ ንጎንጎሆ ምሕረትካ ለይቲ እውን እሙን ምዃንካ ምዝንታው ሰናይ እዩ 10 ኣውታር ብዘለዎ በገናን ብጭራን ብምውቃዕ መሰንቆን ንኣኻ ምምስጋን ሰናይ እዩ ኦ እግዚአብሔር በግብርታትካ ሕጉስካን ኢኻ እሞ ብዛዕባ ተግባር ኣእዳውካ እልል ክብል ወጎይታይ ክብርኻ ክንደይ ይዓቢ እዩ ሓሳብካ ክንደይ ዓሚቕ እዩ ዳንደ ኣይፈልጦን ዓሻውን ኣየስተውዕሎን እዩ ክፉኣት ሰባት ከም ሳዕሪ እኳ እንተለምለሙ ኩሎም ገበርቲ እከይውን እንተዓንበቡ ንሓዋሩ ክጠፍኡ ምድባት እዮም ጎይታዬ ንስኻ ግና ንዘለዓለም ልዑል ኢኻ ጎይታዬ እነው ጸላእትኻ ክጠፍኡ እዮም ኩሎም ገበርቲ እከይ ክብተኑ እዮም ግናኸ ንኣይ ከም ጎባይ ሓያል ገበርካኒ ብዘይቲ ሓጎስ ቀባእካኒ ተጻረርተይ ክሰዓሩ ከለዉ ብዓይነይ ረኣኽዎም ጸላእተይ ክበኽዩ ከለዉ ከዓ ብእዝነይ ሰማዕክዎም ጻድቃን ከም ስየ ይልምልሙ ከም ጽሕዲ ሊባኖስ ይዓብዩ ንሳቶም ከምቲ ኣብ ቤት እግዚአብሔር ዝተተኽለኦም ኣብ ኣጸደ ኣምላኽና ይልምዑ ኣብ እርጋኖም ይፈርዩ ለምለም ይኾኑን ይልምልሙን ይለምዑን እግዚአብሔር ጻድቕ እዩ እግዚአብሔር ከውሐይ እዩ ኣብኡውን ዓመፃ የልቦን ድማ ይብሉ አሜን። መዝሙር 93 እግዚአብሔር ንጉስ እዩ እግዚአብሔር ንጉስ እዩ ግርማን ኃይልን ለቢሱ ኣሎ ንዓለም ኣብ ጽኑዕ ስለ ዝሰረታ ኸኣ ኣይክትናወጽን እያ ዝፋንካ ካብ ጥንቲ ጽኑዕ እዩ ንስኻ ካብ ዘለዓለም ኢኻ ጎይታዬ ማዕምቑ ባሕርታት ተናወጹ ባሕርታት ድምፆም ኣልዓሉ ባሕርታት ህምም ኣልዓሉ ባሕርታት ሕማሞም ኣልዓሉ እግዚአብሔር ካብ ድምፂ ብዙሕ ማያት ካብ ብርቱዕ ማያት ባሕርን ኣዝዩ ዝብርትዕ ኮይኑ ኣብ ሰማይ ይነግስ ሕግታትካ ኦ እግዚአብሔር ኣዝዩ ዘለዓለማዊ እዩ ቤት መቕደስካ ኸኣ ንዘለዓለም ቅዱስ እዩ مزمور 94 أملاخ
فتحي أنت حنا تفدي እግዚአብሔር أملاخ أنت حنا تفدي أملاخ فردها قلت أنت فراد مدري تنس نعبيات كم قبرم فديهم كسع معزيهم حتى أن ويتاي كسع معزيهم حتى أن كعوتو زربا دركنا يفلفلو كلهم قبرت اكي يجهار له وእግዚአብሔር ንህዝብኻ ይቅጥቅጥዎ ነቶም ናትካ ዝኾኑ የጨንቅዎም አለው ንመበለታትን ስደተኛታትን ይቀትሉ ንዘኽታማት ከዓ ይሓርዱለው እግዚአብሔር አይርየናን እዩ አምላኽ ያዕቆብ ከዓ አይስተብህለልናን እዩ ይብልለው አቱም ዓያሹ ማዓዚኹም ትልብሙ እቲ እዝን ዝፈጠረ አምላኽሲ ዘይሰምዕ ዶ ይመስለኩም እቲ ዓይን ዝፈጠረ አምላኽሲ ዘይርእዶ ይመስለኩም እቲ ነህዛብ ዝግስጽ ዘይቀጽዕ ዶ ይመስለኩም እቲ ንሰብ ዝምህር ፍልጠት ዘይብሉ ዶ ይመስለኩም እግዚአብሔርን ሓሳባት ሰብ ከንቱ ምዃኑ ይፈልጥ እዩ ኦ እግዚአብሔር ንኽፉእ ሰብ ጉድጓድ ክሳዕ ዝኩዓት እቲ ካብ መዓልቲ መከራ ከተድሕኖ ኢልካ እትቐጽዖን ብሕግኻ እትምህሮን ሰብ ብፁዕ እዩ እግዚአብሔርን ህዝቡ ኣይክድርብዮን ነቶም ናቱ ከዓ ኣይክሓድጎምን እዩ فتحي أبيت فردي كملس إيو كلهم قطعات لبي كدقفوا ويام كلهم قناعات لبي كدقفوا ويام من إيو أبكيداني كوينو مستم قبرتي خفو استخراخري من إيو أبكنداي كوينو نتم عمس أنياتات استقاومي እግዚአብሔር انت زي رد أننا يروش ناب عدموتات كخير قريبا نيري ويتاي እግረይ አንደልሂፀ ምስበልኩ ምሕረት ካደገፈኒ ዋይ ልበይ አውሽጠይ ምስበዝሐ አጸናናዕካንን አሐጎስካንን እቶም በዓመት ዝፈርዱ መራሕቲ ምሳኻ ሕብረት የብሎምን ንሳቶም ንጻድቕ ሓቢሮም ክፉእ ይኣልሙ ንጹህ ሰብ ድማ ንሞት ይፈርድዎ እግዚአብሔር ግና ዕርደይ እዩ አምላኸይ ድማ ከውሒ መዕቆብየይ እዩ ባዕገቦም ክቆጽዖም እዩ እከዮም ከዓ ከጥፍኦም እዩ እግዚአብሔር አምላኽና ከጥፍኦም እዩ አሜን መዝሙር 95 መዝሙር ምስጋና ንዑ ንእግዚአብሔር በሐጎስ ንዘምር ንኸውሕ ምድሓና እልል ንበለሉ በምስጋና ኣብ ቅድሚኡ ንጻሕ በመዝሙር እልል ንበለሉ እግዚአብሔር ዓብይ አምላኽ እዩ ኣብ ልዕሊ ኩሎም ኣማልኽቲ ድማ ዓብይ ንጉስ እዩ معمق مدري خونه مبرخ أخران أبتحت جزءاته إيو بحري ناتو إيو نصفت أرو نقص مدرون أداو جبرأو نعو فجم لنا نسجر اللو أبكن مجزابير أملاخنا نمبركخ نسو أملاخنا إيو نحنا دم هزبو وقاسيو إيدو التنكبا خبن أباقيعو إنا نتلومي نسو زبلو سمعو كمتي أبوتاتكم أب مريبا كمتي حدا معلتي أب ماسا أب مدربدا لبهم زتررو لبهم أي تتررو نساتهم شحقوانتي زقبر اللومن انت رأيو فتنن تخرخرون نتي ولدوتي 4 عمت تقطعكوو تأزازي زي فتسمو زي أمونات هزبيهم بلكو سلازي أبتت عرفتي زرخبلو مدري أي كأتون يوم إلى بخوراي محلكو مزمور 96 أملاخ لعنوس إيو نجزابير حدش مزمور زمرو أم مدري تنبرو كلكم نجزابير زمرلو نجزابير زمرو أمسجنوو معلتي نسو كم زرحنا النابسرو كبرو أما أكل حزاب نجرو تأمراتو أما أكل كلهم هزبتات هزنتو نجزابير عبي إيو مزح مزجانا خاز جبو إيو كاب كلهم أمالختي زخبر إيو كلهم أمالختي أحزاب كنتو يوم زابير جنا سمايات جبره جرمان كبرني خبو مقدسو خاء بحيلن سباقن ملؤيو حزب عالم كلهم نجزابير مسجنوو كبرنا حيلن ناتو يمو نجزابير مسجنوو نتخبر اسم نجزابير مسجنوو مسوات حيزكم نبيت مقدسو أتو نتقدسو نجزابير كجلس كلس جدلو أب عالم زلهم كلهم أب قدمي وان كتكتو نهزاب እግዚአብሔር ንጉስ እዩ ንዓለም ኣብ ጽኑዕ ስለ ዝሰረታ ኣይክትናወጽን እያ ህዝብታት ከዓ ብቕንዕና ክፈርዶም እዩ ኢልኩም ንገርዎም
ሰማያት ይተሐጎሱ ምድሩን ባህ ይበላ ባሕርን ኣብ ኣዘሎን እልል ይበል ሞረርን ኣብኡ ዘሎ ኩሉን ባህ ይበሎም ኩላቶም ኣእዋም ዱር ኣብ ቅድሚ እግዚአብሔር እልል ክብሉ እዮም ከመይ ንእግዚአብሔር ንዓለም ክፈርድ ክመጽኡ ንህዝቢ ዓለም ብፍትሕን ብቕንዕናን ክፈርዶም እዩ ኣሜን መዝሙር 97 ኣምላኽ ልዑል ገዛኢ እዩ እግዚአብሔር ንጉስ እዩ ምድሪ ተሐጎሲ ኣተን ብዙሓት ደሴታት ባህ ይበልክን ደመናን ጸልማትን ይኸብዎ ንሱ ብፍትሕን ብቕንዕናን ይፈርድ ሓዊ ቀቅድሚኡ ይኸይድ ኣብ ዙርይኡ ንጸላእቱ የንድዶም ወባርቁ ንዓለም የብርህ ምድሪ ሪኣቶ ተንቀጥቅጥ እምባታት ኣብ ቅድሚ እግዚአብሔር ኣብ ቅድሚቲ ጎይታ ኩሉ ምድሪ ከም ስምዒ ይመኩ ሰማያት እግዚአብሔር ጻድቕ ከም ዝኾነ ይእውጁ ኩሎም ኣሕዛብ ድማ ክብሩ ይርእዩ ንምስልታት ዝሰግዱን ብጣዖት ዘምክሑን ኩሎም ክሓፍሩ እዮም ኩሎም ኣማልኽቲ ኣብ ቅድሚኡ ፍግም ይበሉ እግዚአብሔር ህዝቢ ጽዮን ሰሚዖም ተሐጎሱ ከተማታት ይሁዳውን ብዛዕባ ፍርድኻ ሰሚዐን እልል በላ ከመይ እግዚአብሔር ንስኻ ኣብ ልዕሊ ኩሉ ምድሪ ልዑል ኢኻ ካብ ኩሎም ኣማልኽቲ ኣዚኻ ዝለዓልካ ንስኻ ኢኻ እግዚአብሔር ነቶም እከይ ዝጸልኡ የፍቅሮም ንቅዱሳኑ ይሕልዎም ካብ ኢድ ክፉኣት ሰባት የናግፎም ብርሃን ንጻድቃን የብርሃሎም ደስታ ኸኣ ንልቢ ቁንዓት መልኦ ኣቱም ጻድቃን ብእግዚአብሔር ተሐጎሱ ንቅዱስ ስሙን ኣመስግንዎ ኣሜን መዝሙር 98 ኣምላኽ ንጉስ ዓለም እዩ እግዚአብሔር ተኣምራት ገይሩ እዩ ብሓይሉን ብቅዱስ ቅልጹምን ከዓ ዓወት ረኺቡ እዩ እሞ ሓድሽ መዝሙር ዘምርሉ እግዚአብሔር ዘድሕን ሓይሉ ኣፍለጠ ጽድቁ ኣብ ቅድሚ ኣሕዛብ ገለጸ እሙን ስለ ዝኾነ እቲ ንደቂ እስራኤል ዘተስፎም ምሕረት ፈጸመ ኣብ ምድሪ ዘለዉ ኩሎም ህዝቢ ከዓ እቲ ዘድሕን ሓይሊ ኣምላኽና ረኣዩ ኣንቲ ምድሪ ኩልኺ ንእግዚአብሔር እልል በልሉ ብሓጎስ እልል በልሉን ኣመስግንዎን ንእግዚአብሔር ብመሰንቆ ኣመስግንዎ እወ ብመሰንቆን ብድሃይ በገናን ኣመስግንዎ ብእምብልታን መለኸትን ንፍሑ ኣብ ቅድሚ እግዚአብሔር ኣብ ቅድሚ ንጉስ እልል በሉ ባሕርን ኣብኣ ዘሎ ኩሉን ድምፂ ይሃብ ዓለምን ኣብኣ ዝነብሩ ኩሎምን ከዓ ይዘምሩ ወሓይ ዝኣዳውኩም ኣጣቕዑ ኣኽራን ከዓ ሓቢርኩም ኣብ ቅድሚ እግዚአብሔር ብሓጎስ ዘምሩ ከመይ ንምድሪ ክፈርድ ክመጽእ እንከሎ ንሱ ንዓለም ብጽድቂ ንኣሕዛብ እውን ብቕንዕና ክፈርዶም እዩ ኣሜን መዝሙር 99 ኣምላኽ ልዑል ንጉስ እዩ እግዚአብሔር ንጉስ እዩ ኣሕዛብ ይርዓዱ ንሱ ኣብ ዝፋኑ ኣብ ክሩቤል ይቕመጥ ምድሪ ተንቀጥቅጥ እግዚአብሔር ኣብ ጽዮን ዓብይ እዩ ኣብ ልዕሊ ኩሎም ኣሕዛብ እውን ቅዱስ እዩ ንሱ ቅዱስ እዩ ነቲ ዓብይን ዘፍርህን ስሙ የመስግንዎ ቅንዕና እትፈቱ ሓያል ንጉስ ኢኻ ንስኻ ቅንዕና ገበርካ ፍትሕን ጽድቅን ኣብ እስራኤል ኣምጻእካ ንእግዚአብሔር ኣምላኽና ኣመስግንዎ ንሱ ቅዱስ እዩ እሞ ኣብ ቅድሚ ዝፋኑ ስገዱ ሙሴን ኣሮንን ካህናቱ ነበሩ ሳሙኤል ከዓ ሓደ ካብቶም ስሙ ዝጽውዑ ነበረ ንሳቶም ናብ እግዚአብሔር ተማህለሉ ንሱ እውን መለሰሎም ንሱ በዓንዲ ደመና ተዛረቦም ንሳቶም ከዓ ነቲ ዝሃቦም ትእዛዛቱን ሕግታቱን ሓለዉ እግዚአብሔር ኣምላኽና ንስኻ መለስካሎም ስለ ክፉእ ግብሮም እኳ እንተ ቀጻዕካዮም ኃጢአት እትሓድግ ኣምላኽ ምዃንካ ገለጽካሎም ንእግዚአብሔር ኣምላኽና ኣመስግንዎ እግዚአብሔር ኣምላኽና ቅዱስ እዩ እሞ ኣብ ቅዱስ እምብኡ ስገድሉ ኣሜን መዝሙር 100 መዝሙር ምስጋና ኣብ ምድሪ እትነብሩ ኩልኹም ንእግዚአብሔር እልል በልሉ ንእግዚአብሔር ብሓጎስ ተገዝእዎ እልል እናበልኩም ናብኡ ምጹ እግዚአብሔር ሲ ኣምላኽ ምዃኑ ፍለጡ ንሱ ፈጠረና ንሕና ናቱ ኢና ንሕናስ ህዝቡ ኣባጊዕ መጓሲኡ ኢና ኣብ ደጌታት ቤት መቕደስ ብምስጋና ኣብ ኣጸደውን ብውዳሴ እተው ኣመስግንዎ ንስሙ ከዓ ባርኹ እግዚአብሔር ሰናይ እዩ ምሕረቱ ከዓ ዘለዓለማዊ እዩ እሙን ምዃኑ ድማ ንውልድ ወለዶ ይነብር አሜን መዝሙር ዳዊት
مزمور 101 ንጉስ ዝገበሮ መብጽዓ ብዛዕባ ምሕረትን ፍትሕን ክዝምር እየ ወእግዚአብሔር ምስጋና ክዝምረልካ እየ ኣበር ዘይብሉ ህይወት ክነብር እየ መዓዝ ክትመጸኒ ኢኻ ኣብ ውሽጢ ቤተይ ንጹህ ኮይነ ክነብር እየ ንኽፍኣት ከዓ ሸለል ኣይክብሎን እየ ንግብርቶም ካብ ኣምላኽ ዝረሓቑ ሰባት ይጸልኡ ኣለኹ ምስኣቶም ኣይሓብርኒ ቄናን ልቢ ካባ ይርሓቕ ንኽፉእ ክፈልጦ ኣይደልን እየ ነቲ ንምጻዩ ብሕቡእ ዝሓሚ ከጥፍኦ እየ ነቲ ዕቡይን ምኩሕን ሰብ ሸለል ኣይክብሎን እየ ነቶም ኣብ ቅድሚ እግዚኣብሔር እሙናት ዝኾኑ ከፍቅሮም እየ ኣብ ቤት መንግስተይ ከንብሮም እየ ቁንዓት እቶም ቁንዓት ዘበሉ ድማ ከም ዘገልግሉኒ እገብር እየ ሓሳዊ ኣብ ቤት መንግስተይ ኣይክነብርን እዩ ግብዝ ምሳይ ኣይክነብርን እዩ ንኹሎም ክፉኣት ካብ መዓልቲ ንመዓልቲ ካብ ምድርና ከጥፍኦም እየ ንዓመፀኛታት ከዓ ካብ ከተማ እግዚኣብሔር ከጽንቶም እየ መዝሙር 102 ጸሎት ሓደ ዝተጨነቐ ሰብ ወእግዚአብሔር ጸሎተይ ይስማዕ ኣውያተይ እውን ናባኻ ይብጻሕ በመዓልቲ ጸባይ ገጽካ ኣይትኸውለለይ ጽኒኢልካ ስምዓኒ በታ ዘእውየላ መዓልቲ ቀልጢፍካ መልሰለይ ዕድመይ ከም ተኪበንን ኣሎ ሰብነተይ ከዓ ከም እያድ ይነድድ ኣሎ ከም ዝነቐጸ ሰዓሪ ተሰባቢረ ተደቆስኩ ሸውሃትን ጌራ እውን የብለይን ካብ ምግዓረይ ዝተልዓለ ሰብነተይ ማህመነ ከምቲ ኣብ ምድረ በዳ ዝነብር ኣባ ጉንባሕን ከምቲ ኣብ ዑናታት ዝነብር ጉንጓን ኮንኩ ሰላም ከየበልኩ ይሓድር ከምቲ ኣብ ናሕስበይኑ ዝሓድር ዑፍ ኮንኩ ጸላእተይ ሙሉእ መዓልቲ የላግጹለይ ተጻረርተይ ስመይ እናልዓሉ ይራገሙ ኣለዉ ንሓመኹሽቲ ከም ጌራ እበልዑ ኣለኹ ንመስተይ ምስ ንብዓተይ ሓዊሰይ ሰትየ ኣለኹ ብምኽንያት ኩራኻን ቁጥዓኻን ኣልዒልካ ደርበኻኒ ዕድመይ ከም ጽላሎት ምሸት እዩ ኣነ እውን ከም ዝነቐሰ ሰዓሪ እየ ወእግዚአብሔር ንስኻ ግና ንዘለዓለም ንጉስ ኢኻ ኩሎም ወለዶ ድማ ይዝክሩኻ ንስኻ ክትንስኢኻ ንጹየን እውን ክትርህርሃላ ኢኻ ምሕረት እትገብረሉ መዓልቲ በጽሒ እዩ እቲ ምዱብ ግዜ ሕጂ እዩ ባሮትካ ሽሕኳ ጽዮን እንተፈረሰት የፍቅርዋ እዮም ሽሕኳ ዕና እንተኾነት ይድንግጹላ እዮም ኣሕዛብ ንእግዚአብሔር ክፈርህዎ እዮም ኩሎም ነገስታት ምድሪ ከዓ ንኽብሩ ክፈርሁ እዮም እግዚአብሔር ንጽዮን ካንጻ እዩ ብኽብሩ ክግለጽ እዩ ነቶም ናባይ ዘይብሎም ሰባት ክሰምዖም እዩ ጸሎቶም ከዓ ክሰምዕ እዩ እቶም ገና ዘይተወልዱ ህዝቢ ንእግዚአብሔር ምእንቲ ከመስግንዎ ነቲ እግዚአብሔር ዝገበሮ እቲ ዝመጽእ ወለዶ ምእንቲ ክፈልጦ ይጽሓፍ እግዚአብሔር ካብ ላዕሊ ካብ መቕደሱ ረአየ ካብ ሰማይ ናብ ምድሪ አንቆልቂሉ ጠመተ እግዚአብሔር ንብኽያት እስራት ይሰምዖ ነቶም ንሞት ዝተፈርዱ ፈትሖም ኩሎም ኣሕዛብን መንግስትታትን ንእግዚአብሔር ከምልኽዎ ምስተኣከቡ ንስም እግዚአብሔር ኣብ ጽዮን ክእውጅዎ እዮም ኣብ ኢየሩሳሌም ከዓ ከመስግንዎ እዮም ኣምላኽ ገና ንእሽቶ ከለኹ ድኹም ገበረኒ ንዕድመይ ሓጺር ገበሮ ወኣምላኸይ ኣብ ፈረቓ ዕድመይ ኣይትውሰደኒ ወእግዚአብሔር ንስኻ ንውለድ ወለዶ ትነብር ንምድሪ ቀደም ፈጠርካያ ሰማያት ከዓ ግብሪ ኣእዳውካ እዮም ንሳቶም ክጠፍኡ እዮም ንስኻ ግና ትነብር ኢኻ ኩሎም ከም ክዳን ክበልዩ እዮም ከም ልብሲ ክትልውጦም ኢኻ ክልወጡ ድማ እዮም ንስኻ ግና ኩሉ ግዜ ንስኻ ኢኻ ዓመታትካ እውን ከቶ ኣይውዳእን እዩ ደቅና ብሰላም ክነብሩ እዮም ዘርኦም ከዓ ንስኻ ስለ እትሕልዎም በድሓን ክነብሩ እዮም ኣሜን መዝሙር ዳዊት መዝሙር 103 እግዚአብሔር የፍቅረና እዩ ወእግዚአብሔር ይመስግነካ ኣለኹ ኩለንተናይ ንቅድስምካ የመስግናሎ ወእግዚአብሔር የመስግነካ ኣለኹ ነቲ ዝተገብረለይ ኩሉ ሰናይ ከዓ ኣይርስዖን እየ ንስኻ ንኹሉ ኣበሳይ ትሓድገለይ ንኹሉ ሕማመይ ትፍውሶ ንህይወተይ ካብ ጥፍኣት ትብጀዋ
بزلالماዊ ምሕረትን ርህራሄን ትኽልለኒ ንስኻ ንህይወተይ ብዙሕ ጽቡቕ ነገር ተጽግባ ኣነ ኸኣ ከም ንስሪ ተሓዲሰ ድልዱል ኮይነ ይነብር እግዚአብሔር ንኹሎም ጥቑዓት ብቕንዕና ይፈርዶም ፍትሒ ድማ ይውጻሎም መደቡ ንሙሴ ዘደንቕ ግብርታቱ ንደቂ እስራኤል ኣፍለጠ እግዚአብሔር ርህሩህን መሓርን እዩ ንኹራ ደንጓይ ብምሕረት ድማ ሙሉእ እዩ መግናሕቱ ንግዚኡ እዩ ንዘለዓለም ከዓ ኣይቅየመን እዩ ከም መጠን ኃጢአትና ኣይቀጽዓናን እዩ ከም መጠን ኣበሳና ድማ ኣይፈድየናን እዩ ሰማይ ካብ ምድሪ ልዕል ከም ዝብል ከምኡ ምሕረቱ ኣብ ልዕሊ ኩሎም እቶም ዝፈርህዎ ዓብዪ እዩ ምብራቕ ካብ ምዕራብ ከም ዝርሕቕ ከምኡ ንኣበሳና ካባና ኣርሓቆ ከምቲ ወላድን ውሉዱ ዝርህራሃሎም ከምኡ እግዚአብሔር ንዝፈርህዎ ይርህራሃሎም እዩ ካብ ምንታይ ከም ዝተፈጠርና ይፈልጥ እዩ ሓመድ ምዃንና ይዝክር እዩ ህይወት ወዲ ሰብሲ ከም ሳዕሪ እዩ ከም ዕምባባ መሮር ይዕምብብ ሽዑ ንፋስ ኣብ ልዕሊኡ ይነፍስ እሞ ፈጺሙ ይጠፍእ ኣበይ ከም ዝነበረ እውን ኣይፈልጥን እዩ ምሕረት እግዚአብሔር ግና ኣብቶም ዝፈርህዎ ካብ ዘለዓለም ንዘለዓለም ይነብር ጽድቁ ከዓ ኣብቶም ኪዳኑ ዝሕልውን ኣብቶም ንትእዛዛቱ ምእንቲ ክገብርዎ ዝዝክርዎን ንውሉድ ወለዶ ይነብር እግዚአብሔር ንዙፋኑ ኣብ ሰማይ አንበሮ ንሱ ኣብ ልዕሊ ኩሉ ንጉስ እዩ ኣቱም ቃላቱ እትሰምዑ ንትእዛዙ እትፍጽሙ ሓያላትን ብርቱዓትን መልእኽቱ ንእግዚአብሔር ኣመስግንዎ ኣቱም መልእኽቲ ሰማይ ኩልኩም ኣቱም ንፍቃዱ እትፍጽምዎ ኣገልገልቱ ንእግዚአብሔር ኣመስግንዎ ኣቱም ኣብ ትሕቲ ግዝኣቱ እትነብሩ ኩልኩም ፍጡራቱ ንእግዚአብሔር ኣመስግንዎ ኦ እግዚአብሔር መስግነካ ኣለኹ አሜን መዝሙር 104 ውዳሴ ንፈጣሪ እግዚአብሔር የመስግነካ ኣለኹ እግዚአብሔር አምላኸይ ንስኻ ኣዝኻ ዓብዪ ኢኻ ግርማን ክብርን ለበስካ ንብርሃን ከም ልብስ ለበስካዮ ንሰማያት ከም ድንኳን ዘርጋሕካዮ ንርሻንካ ኣብ ማያት ሃነጽካዮ ንደበና ሰረገላኻ ገበርካዮ ኣብ ኣኽናፍካ ንፋስ ኮይንካ በረርካ ንንፋሳት ልኡኻትካ ንሃልሃልቲ ሓዊ ኣገልገልትኻ ገበርካዮም ንምድሪ ኣጽኒዕካ ስለ ዝሰረትካያ ንዘለዓለም ኣይክትናወጽን እያ ንምድሪ ብውቅያኖስ ኣልበስካያ ማያት ከዓ ንኽራን ከደኖም ምስገናሕካዮ ማያት ሃደመ ድምፂ ነጎድጓድካ ምስ ሰምዐ ቀልጢፉ ኸደ እቲ ሰማያት ካብቲ እምባታት ውሒዙ ናብቲ ዝመደብካሉ ቦታ ናብቲ ለሰታት ፈሰሰ ተመሊሱ ንምድሪ ከይከድናስ ዘይሓልፎ ደረት ወሰንካሉ ኣብ ሽንጥሮታት ዓይኒ ማያት ኣንታዕካ ኣፍላጋት ኣብ መንጎ ኣኽራን ከም ዝውሕዝ ገበርካ ንኹሉ እንስሳ መሮር የስትዮ ኣእዱግ በረኻ ይረውይሉ ዓዋፍ ሰማይ ከዓ ኣብ ጨናፍረቲ ጥቓማይ ዘሎ ኣእዋም እንዳኣኒ ሰርሓ ኣብኡ ኮይነን ድማ ይዘምራ ንኽራን ካብ ሰማይ ማይ ሰዲድካ ትስትዮ ምድሪ ብፍረ ተግባርካ ትጸግብ ወይኒ ንልቢ ሰብ ክሕጉሶ ዘይቲ ንገጹ ከብርሆ እንጌራውን ሓይሊ ሰብ ከጽንዖ ካብ ምድሪ መግቢ ምእንቲ ክረክብ ንእንስሳ ዝኸውን ሳዕሪ ንጥቕሚ ሰብ ከዓ ተኽሊ ያብቆልካ እግዚአብሔር እተን ንስኻ ዝተኸልካየን ኣእዋም ጽሕድታት ሊባኖስ ማይ ጸገባ ኣዕዋፍ ኣብኡ እንደአኒ ሰርሓ ዛራ ኣብተን ጽሕድታት ቤቱ ይገብር ራዛ ኣብተን ጽሕድታት ቤቱ ይገብር ሰሰውሕ ኣብ ነዋሕቲ ኣኽራን ይነብራ ጌሕታት ከዓ ኣብ ኣኻውሕ ይዕቆባ መፍለይ ኣዋርሕ ምእንቲ ክትከውን ወርሒ ፈጠርካ ፀሓይ እትዓርበሉ እዋን ከም እትፈልጥ ገበርካ ጸልማት ትገብር ለይቱን ይኸውን ብኡኡ ኩሎም እንስሳ ዱር ይዛወሩ ሽደናት ኣንበሳ ነቲ ኣምላኽ ዝቐረበሎም ደልዮም እናሃደኑ ይጓዝሙ ፀሓይ ምስ በረቐት ይምለሱ ኣብ ጉድጓዶም ድማ ይድቅሱ ሽዑ ሰባት ናብ ተግባሮም ይወፍሩ ክሳዕ ምሸት ድማ ይዓዩ እግዚአብሔር ግብርታትካ ኣዝዩ ብዙሕ እዩ ንኹሉ ብጥበብ ገበርካዮ ንምድሪ ከዓ ብፍጡራትካ መላእካያ ኣብኣ ዓብይን ገፊሕን ውቅያኖስ ኣሎ
أبو خاء قطر زي بلوم عبيتن لأشتن انسسات اللو أبقى مراخبي خدا لواتان اتي نسخاز فتر كايو أراويت أبقى يتعوت زياتهم كلهم مقبهم ببقيزيو تهبهم سي لأخا يصبيو نسخا مقب تهبهم يبلعو نسخا أبزي حكا تهبهم نساتمون يسأقبو نسخا قدس كامس كوال كاي سنبدو يتزهب كايوم تنفاس مش وصل كاي يموتو مريت سلا زخونو نام مريت يملسو تنفاس كا أوف مسبل كاللهم قنا يتقفو يفتقرو نقص مدرون تحدثها كبر እግዚአብሔር نزل عالم ينبر እግዚአብሔር بتكبارو يتحقوس نمدري تمتا نساخا تنقطقط نخراني تنكيوم موي يتكو ሙሉ ህይወተይ ንእግዚአብሔር ክዝምርየ ብህይወት ክሳዕ ዘለኹ ድማ ንኣምላኽ ከመስግንየ ብኡ በእግዚአብሔር እየ ዝሕጎስ ዘለኹሞ በመዝሙረይ ባህ ይበሎ ሓጣን ካብ ምድሪ ጥፍኡ ክፋት ሰባት እውን ደጊም ኣይሃልው እግዚአብሔር መስግነካ ኣለኹ እግዚአብሔር ኣመስግንዎ መዝሙር 105 እግዚአብሔርን ህዝቡን ንእግዚአብሔር ኣመስግንዎ ስሙ ጸውዑ ግብርታቱ ኣብ ማእከል ኣሕዛብ ኣውርዩ ዘምሩሉ ኣመስግንዎ ብዛዕባ ኩሉ ተኣምራቱ ተዛረቡ ቅዱስ ስሙ ስለ እትጽውዑ ክብሪ ይሰማዕኹም እቶም ንእግዚአብሔር ዘምልኽዎ ይተሓጐሱ ሓይሊ ክህበኩም ንእግዚአብሔር ለምንዎ ኣዘውቲርኩም ኣምልኽዎ ኣቱም ዘርእቲ ባርያ እግዚአብሔር ዝኾነ አብርሃም ኣቱም ውሉድቲ ሕሪ እግዚአብሔር ዝኾነ ያዕቆብ ዝገበሮ መስተንክር ግብርታቱን ተኣምራቱን ዝሃቦ ፍርዱን ዘክሩ ኣምላኽና እግዚአብሔር እዩ ትእዛዛቱ ኸኣ ንኹሉ ዓለም እዩ ኪዳኑ ንዘለዓለም እቲ ዝሃቦ ተስፋ ድማ ንሽሕ ወለዶ ክሕልዎ እዩ ነቲ ምስ አብርሃም ዝኣተወ ኪዳን ነቲ ንይስሐቅ ዝሃቦ ተስፋ ክፍጽሞ እዩ እግዚአብሔር ንያዕቆብ ንዘለዓለም ዝጸንሕ ኪዳን ሃቦ ምድሪ ከነአን ብጽሒት ርስትኹም ክትከውን ክህበካ የበሎ እግዚአብሔር ህዝቢ እግዚአብሔር ኣዝዮም ሒደት ኣብ ምድሪ ከነአን ከኣ ጓኖት ነበሩ ካብ ሓደ ሃገር ናብ ሓደ ሃገር ካብ ሓደ መንግስቲ ናብ ሓደ መንግስቲ ይሓልፉ ነበሩ እግዚአብሔር ሰብ ክጭቁኖም ኣይፈቀደን ንቁባኣተይ ኣይትተንኪዎም ንነቢያተይ ድማ ክፉ ኣይትግበርዎም ኢሉ ምእንቶም ነገስታት ገሰጾም እግዚአብሔር ናብ ሃገሮም ጥሜት አውረደ ኩሉ መግቢ ኸኣ ኣጥፍአ ግናኸ ቀቅድሚኦም ሰብኣይ ለኣኸ ንሱ እቲ ከም ባርያ ዝተሸጠ የስዮፍ ነበረ ንእጋሩ ብመቑሕ ኣሲሮም ሳቀይዎ ኣብ ክሳዱ መቐርቀር ሓፂን ገበሩሉ እዚ ኸኣ እቲ ኣቐዲሙ ዝተዛረቦ ክሳዕ ዝፍጸም ኮነ ቃል እግዚአብሔር ድማ መስከረሉ ንጉስ ግብጽ ልኢኹ ኣፍትሖ እትገዛእ ኣሕዛብ ሓራ ኣውፅኦ ኣብ መንግስቱ ሸሞ ኣብ ኩሉ ግዛኣቱ ኸኣ ኣዛዚ ገበሮ ኣብ ልዕሊ መሳፍንቱ ስልጣን ሃቦ ነቶም መማኽርቲ ንጉስ ክእዝዞም ድማ ስልጣን ሃቦ ያዕቆብ ናብ ግብጽ ኸደ ኣብኡ እውን ተቐመጠ እግዚአብሔርን ህዝቡ ኣዝዩ ኣብዝሖም ካብ ተጻረርቶም ከም ዝብርትዑ ድማ ገበሮም ግብጻውያን ህዝቡ ከም ዝጸልእዎም ንባሮቱ ከም ዝተናኸልዎም ገበረ እግዚአብሔር ንሙሴ ባሮቱ ነቲ ዝሓረዮ ኣሮንን ለኣኸ ኣብ ግብጺ ትእምርትታቱን ተኣምራትን ገበረ ኣምላኽ ናብቲ ሃገር ጸልማት ሰደደ ግብጻውያን ግና ትእዛዛቱ ኣይተቐበልዎን ማያቶም ናብ ደም ለወጠ ዓሳታቶም ከኣ ቀተለ ሃገር ግብጺ ብንቁርዕብ መልአት ክሳዕ ቤት መንግስቱ ንኣተዋ ኣምላኽ ምስ ተዛረበ ኩላታ ሃገር ጽንጽያን ቃርማን መልአት ኣብ ክንዲ ዝናምሲ በረድን በርቅን ኣብ ሃገሮም ኣውረደ ወይኖምን በለሶምን ኣብረሰ ኣእዋም ዓዶም ድማ ሰባበረ ኣምላኽ ምስ ተዛረበ ቁጥሪ ዘይብሉ ኣንበጣን ኩብኩብታን መጸ ንኹሉ ብቋልያ ሃገሮም በልዖ ንፍረ ምድሮም ከኣ በልዖ ንኹሉ በኹሪ ሃገሮም ነቶም ናይ መጀመርታ ሓይሊ ፍረ ዝኾኑ በኹሪ ቀተለ ሽዑ ደቂ እስራኤል ወርቅን ብሩርን ሒዞም ካብቲ ሃገር ከም ዝወፁ ገበረ ኩላቶም ከኣ ጥዑያትን ሓያላትን ነበሩ
ግብፃውያን ፍርሃት ወዲቆም ነበረ እሞ በመውጾም ተሐጎሱ አምላኽ ደመና ንመኸወልታ ሓው ድማ ብለይቲ ክብርህ ገበረሎም ሎሞን እሞ ብርኒ ህጎታት አምጽአ በእንጌራ ሰማይ እውን አጽገቦም ከውሒ ኸፈተ እሞ ማያት አፈልፈለ ከም ውሒዝ ከዓ ኣብ ምድረ በዳ ወሓዘ ነቲ ንኣብርሃም ባሪኡ ዝሃቦ ቅዱስ ተስፍኡ ዘከረ ነቶም ዝሓረዮም ህዝቡ ብሓጎስን ብእልልታን ናውጾም ሃገር ኣሕዛብ ሃቦም ካልኦት ዝደኸምሉ ርስቲ ድማ ኣውረሶም እዚ ዝገበረሎም ከዓ ትእዛዛቱ ምእንቲ ክፍጽሙን ሕጉ ምእንቲ ክሕልውን ኢሉ እዩ ንእግዚአብሔር ኣመስግንዎ መዝሙር 106 ሓልዮት እግዚአብሔር ንህዝቡ ንእግዚአብሔር ኣመስግንዎ እግዚአብሔር ሰናይ እዩ ምሕረቱ እውን ዘለዓለም ይነብር እዩ እሞ ኣመስግንዎ ነቲ እግዚአብሔር ዝገበሮ ዓበይቲ ነገራት ክገልጾ ዝኽእል መን እዩ እቲ ዝግብኦ ምስጋና ከቕርበሉ ዝኽእልከ መን እዩ ትእዛዛቱ ዝሕልውን ቅንዕና ዝገብሩን ብፁዓን እዮም ወእግዚአብሔር ንህዝብኻ ክትረድኦም ከለኻ ዘክረኒ ከተድሕኖም ከለኻ ድማ ምስኦም ኣድሕነኒ በረኸት ህዝብኻ ኣርእየኒ በተሓበን ህዝብኻ ዝኾነ ሓጎስ ኣሕጉሰኒ ከም ኣቦታትና ሓጢኣት ገበርና በደልና ግፍዒ ገበርና ኣቦታትና ኣብ ግብፂ ነቲ እግዚአብሔር ዝገበሮ ተኣምራት ኣስተውዓልዎን ነቲ ብዙሕ ግዜ ዘርኣዮም ምሕረቱ ኣይዘከርዎን ኣብ ባሕሪ ኤርትራ ካብ ኣምላኽ ዓለው ንሱ ግና ስልጣኑ ምእንቲ ኸፍልጥ ከምቲ ዘተስፈዎ ኣድሓኖም ንባሕሪ ኤርትራ ገናሓሞ ነቐጸት ንህዝቡ ድማ ብንቁጽ ምድሪ ኣሕለፎም ካብ ኢድ ተጻረርቶም ኣድሓኖም ካብ ኢድ ጸላኢ ከዓ ተበጀዎም ተጻረርቶም ግና ሓደ እኳ ከይተረፈ ማያት ደፈኖም ሽዑ ህዝቡ ነቲ ዝሃቦም ተስፋታት ኣመንዎ መዝሙር ምስጋና ድማ ዘመሩሉ ግናኸ ንተግባሩ ቀልጢፎም ረስዕዎ ንምኽሩ ከይተጸበዩ ብፈቓዶም ከዱ ኣብ ምድረ በዳ ዝበልዕዎ ደልዮም ኣዝዮም ተመነዩ ንእግዚአብሔር ከዓ ፈተንዎ ንሱ ከዓ ዝለመንዎ ሃቦም ግናኸ ዝዕብር ሕማም ለኣኸሎም ኣብቲ ሰፈር ንሙሴን ነቲ ናይ እግዚአብሔር ቅዱስ ዝኾነ ኣሮንን ቀንኡሎም ምድሪ ኣፋ ኸፊታ ንዳታን ወሓጠቶ ንኣቢራም ከዓ ምስ ስድርኡ ደፈነቶ ሓዊ ኣብ ልዕልቶም ሰዓብቶም ወረደ ነቶም ክፋኣት ሰባት ድማ ለቕመጾም ኣብ ሲና ብወርቂ ምራኽ ገበሩ ነቲ ዝሰርሕዎ ጣዖት ድማ ሰገድሉ ንኽብሪ እግዚአብሔር ንምስሊ ሳዕሪ ዝበልዕ ብዕራይ ለወጥዎ ኣብ ሃገረ ግብፂ ነቲ ዓብዪ ተኣምራት ብምግባር ዘድሓኖም ኣምላኽ ረስዕዎ ንሱ ኣብ ግብፂ ዓበይቲ ተኣምራት ኣብ ባሕሪ ኤርትራ ከዓ ዘደንቕ ነገራት ገበረ ሽዑ እግዚአብሔር ከጥፍኦም እየ በለ ግናኸ እቲ እግዚአብሔር ዝሓረዮ ሙሴ ኣብ መንጎ እግዚአብሔርን ህዝቡን ደው ኢሉ ተቆጢዑ ከየጥፍኦም ካብ ቁጥዑ ክምለስ ንእግዚአብሔር ለመነ በቲ እግዚአብሔር ዝሃቦም ተስፋ ስለዘይኣመኑ ነታ ፍትውቲ ሃገር ንዓቕዋ ኣብ ድንኳኖም ኮይኖም ኣጉረምረሙ እግዚአብሔር ኣይተኣዘዝዎን ሽዑ ኢሉ ናብኦም ገጹ ዘርጊሑ ኣብ ምድረ በዳ ከም እትሞቱ ክገብረኩም እየ ንዘርእኹም ኣብ ሃገራት ፋሕ ከብሎም እየ ኣብ ማእከል ኣሕዛብ እውን ከም ዝሞቱ ክገብር እየ ኢሉ መሓለ ኣብ ሲኦር በዓል ንዘንቢል ጣዖት ሰገዱ ነቶም ህይወት ዘይብሎም ኣማልኽቲ ዝተሰውኡ መስዋዕት በልዑ ግብርታቶም ንእግዚአብሔር ኣኸረይዎ መዓት እውን ወረዶም ሽዑ ፊንሃስ ነቲ በዳሊ መቕጻዕ ፍትሒ ኣውፅአ እቲ መዓት ድማ ዛረየ እዚ ጽድቂ ኮይኑ ተቖጽረሉ ንሓዋሩ ንውልድ ወለዶ ከዓ ክዝከር ክነብር እዩ እቶም ህዝቢ ኣብ ማይ መሪባ ንእግዚአብሔር ኣኸረይዎ ሙሴ እውን እሰሮም ኣብ ጸገም ኣተወ ኣዝዩ ከም ዝመሮ ስለ ዝገበርዎ ከዓ ዕሽነት ተዛረበ ከምቲ እግዚአብሔር ዝኣዘዞም ንሕዛብ ኣየጽነቶምን እኳ ደኣ ምስ ኣሕዛብ መውስቦ ገበሩ ህዝቢ እግዚአብሔር ንጣዖታት ኣገልገሉ እዚ ከዓ መጥፊኦም ኮነ ንወዳቶምን ንዋልዶምን ከዓ ኣጋንንቲ ሰውእዎም ንጹህ ደም ኣወዳቶምን ኣዋልዶምን ኣፍሰሱ ንጣዖታት ከነኣን ሰውእዎም እታ ሃገር እውን ብደም ረኸሰት ከምዚ ኢሎም ብተግባሮም ረኸሱ
ንእግዚአብሔር ድማ ክሓድዎ ሽዑ እግዚአብሔር ንህዝቡ ተቆጥዖም ነቶም ናቱ ከዓ ፈንፈኖም ኣብ ኢድ ኣሕዛብ ኣሕሊፉ ሃቦም ጸላእቶም ድማ ገዝእዎም ጸላእቶም ጨቆንዎም ኣብ ትሕቲ መግዛእቶም ድማ ተዋረዱ እግዚአብሔር ንህዝቡ ብዙሕ ግዜ ኣናገፎም ንሳቶም ግና ኮነ ኢሎም ካብኡ ዓለው ኣብ ሓጢኣቶም ካኣጥሓሉ ንሳቶም ናብኡ ምሳወዩ ግና ሰምዖም ጸበቦም ድማ ረኣየ ምእንቶም ኢሉ ነተኣቲሎም ዝነበረ ኺዳን ዘከሮ ከም ብዙሕ ምሕረቱ እውን ረሃረሃሎም ኣብ ቅድሚ ኩሎም ማረኽቶም ከዓ መጎስ ሃቦም ወእግዚአብሔር ኣምላኽና ከነመስግነካን ንቅዱስ ስምካ ክንውድሶንሲ ኣናግፈና ካብ ማእከል ኣሕዛብ እውን ኣክበና እግዚአብሔር ኣምላኽ እስራኤል ይመስገን ካብ ዘለዓለም ንዘለዓለም ይመስገን ኩሉ ህዝብ እውን ኣሜን ይበል ንእግዚአብሔር ኣመስግንዎ መዝሙር 107 ምስጋና ንእግዚአብሔር እግዚአብሔር ሰናይ እዩ ምሕረቱ ከዓ ዘለዓለማዊ እሞ ኣመስግንዎ ኣቱም እግዚአብሔር ዝተበጀወኩም ነዘን ቃላት እዚኣተን እናደገምኩም ኣመስግንዎ ንሱ ካብ ኢድ ገፋዕያ እናገፈኩም ካብ ባዕድ ሃገራት ኣከበኩም ካብ ምብራቕን ምዕራብን ካብ ሰሜንን ደቡብን ኣከበኩም ገሊኦም መንገዲ ኣብ ዘይብሉ ምድረ በዳ ኮብለሉ ዝነብሩላ ዓዲ እውን ኣይረኸቡን ጠመዩ ጸምኡ ተስፋውን ቆረጹ ሽዑ ምስ ጸበቦም ናብ እግዚአብሔር ኣወዩ ንሱ እውን ካብ ጸበቦም ኣናገፎም ብቁኑዕ መንገዲ መሪሑ ናብ ዝነብሩላ ዓዲ ኣብጽሖም ንእግዚአብሔር ስለቲ ምሕረቱን ስለቲ ንደቂ ሰብ ዝገበሮ ተኣምራቱን ከመስግንዎ ይግባእ እዩ ንሱ ነቶም ዝጸምኡ ዜናዊ ነቶም ዝጠመዩ ከዓ ጸጽብቑ ዝነግር ዘጽግብ እዩ ገሊኣቶም ብሰንሰለት ተኣኪቦም መከራ ጸገቡ ኣብ ጸልማት ኣብ ጓህን ይነብሩ ነበሩ እዚ ከዓ ካብ ልዑል እግዚአብሔር ዓልዮም ምእዛዝ ስለ ዝኣበይዎን ንቓሉ ስለ ዝነዓቕዎን እዩ ብብርቱዕ ስለ ዝጸዓሩ ተስፋ ቆረጹ ወደቑ ዝረድኦም ድማ ሰኣኑ ሽዑ ምስ ጸበቦኦም ናብ እግዚአብሔር ኣወዩ ንሱ እውን ካብ ጸበቦኦም ኣናገፎም ካብ ጸልማትን ጓህን ኣውፅኦም መቃውሖም ከዓ ሰባበረ ንእግዚአብሔር ስለቲ ምሕረቱን ስለቲ ንደቂ ሰብ ዝገበሮ ተኣምራቱን ከመስገንዎ ይግባእ እዩ ንሱ መዓጹ ኣስራዚ ሰብር መሸጎር ሓጺን ዝሰባብር እዩ ገሊኦም ዓያሹ ብሰሪ ሓጢኣቶም ብሰሪ ክፋኣቶም ተጨነቑ ንሳቶም መግቢ ኣበዮም ኩመቱ እውን ቀረቡ ሽዑ ምስ ጸበቦኦም ናብ እግዚአብሔር ኣወዩ ንሱ እውን ካብ ጸበቦኦም ኣናገፎም ቃሉ ልኢኹ ኣሕወዮም ካብ ሞት ከዓ ኣድሓኖም ንእግዚአብሔር ስለቲ ምሕረቱን ስለቲ ንደቂ ሰብ ዝገበሮ ተኣምራቱን ከመስግንዎ ይግባእ መስዋዕቲ ምስጋና ክስውኡን ንግብርታቱ ብእልልታ ክነብሩን ይግባእ ገሊኣቶም ብውቅያኖስ ብመራኽብ ይገሹ ባሕርታት ተሰጊሮምን ይነግዱ ነበሩ ንሳቶም እግዚአብሔር ኣብ ባሕር እውን ዓበይቲ ግብርታት ክገብር ከም ዝኽእል ረኣዩ ንሱ ኣዘዘ ማዕበላት ዘልዕል ንፋስ ከዓ ኣተንሰአ እተን መራኽብ ንላዕሊ ሓፍ በላ ናብ ማዕሙቕ ከዓ ወረዳ እቶም ሰባት ድማ በቲ ማዕበል ልቦም ጠፍኦም ከም ስካር ኣሕወዝወዙን ሰንከልከል በሉን ኩሉ ጥበቦም ከዓ ጠፍአ ሽዑ ምስ ጸበቦም ናብ እግዚአብሔር ኣወዩ ንሱ እውን ካብ ጸበቦም ኣውፅኦም ንህበቡላ ናብ ህድኣት ለወጦ ማዕበላት ከዓ ዝግበለ ስለ ዝሃደአ ተሓጐሱ ንሱ ድማ ናብቲ ዝደለይዎ መደብ ኣብጽሖም ንእግዚአብሔር ስለ ምሕረቱን ስለቲ ንደቂ ሰብ ዝገበሮ ተኣምራቱን ከመስግንዎ ይግባእ ኣብ ጉባኤ ህዝቢ ልዕል ከብልዎ ኣብ ባይቶ መራሕቲ ድማ ከመስግንዎ ይግባእ ንወሓስቲ ኣንቀጾም ንዓይነ ማያት ከዓ ከም ዝነጽፉ ገበሮም ብሰርቶም ኣብኣ ዝነብሩ ሰባት ንፍርያ ምድሪ ናብ ጎልጎል ጨው ለወጣ ንምድረ በዳ ናብ መዕቆረ ማያት ንንቁጽ ምድሪ ከዓ ናብ ዓይነ ማያት ለወጦ ንጡምያት ኣብኣ ኣሕደሮም ንሳቶም ከዓ ዝነብሩ ለዓዲ ሰረቱ ግርሁ ዘርኡ ወይነታት ተኸሉ ብዙሕ ፍረ ከም ዝሓፍሱ ከዓ ገበሮም ንህዝቡ ባረኾም ንሳቶም ከዓ ብዙሓት ደቂ ወለዱ ንኸብቶም ድማ
كم زي وحدا جبرن دحرجنا حزبي እግዚአብሔር مستسعرون مكرا مسأجبون مسوحدون مستواردون نسو أبلعلتهم ጨቆንቶም حسار كعوي من قدي أبزي بلو مدربدا أخوب للوم ندخاتات جنا كاب شكرا موصኦም نزارኦም دما كم مغواسه أبزحهم قناعات إزريهم كحقوسيهم كفو زبله جنا أفو قعدسيو لبام زبله نزي خستبهللو يقبا نصقا እግዚአብሔር ከአ ከስተውዕሎ ይግባ አሜን مزمور 108 ካብ ጸላይ ምን ትኽትድሕን ዝግበር ጸሎት تبعاتي سمعنلو وأملاخ تبعاتي سمعنلو أنكيد اللخمو كزمرالكان كمسكنكان إيه بغناين مسنقوين نقحو كيدك أسكو كوغحا إيه ويتاي أما أكل هزاب كمسكنكا أما أكل هزبتات كزمرالكا إيه محلتكا كساب سمات زبتصح حق خون كساب تفر زبتصح عبي إيو وأملاخ أبيتكا أب سمايات قلت كبر خادما أبلع لكل مدري أرئي أتم نسخة التفكرهم هزبي من تخدحنو صلوتنا سمعيكا بحيل خادحنا أملاخ أما أدوس خوينو كم زبالي أنا كسعر يمو نهزبيكا نلسي سكوت كم ماسحو إيه نسك يم دما كم أقلو إيه جيل آد ناتيئيو مناسيخا ناتيئيو إفرم قرع رأسيئيو يهودا زنگ منغستيئيو مؤاب إغريز حتصبرلو قبرائيو ناتي كم زخونا من تخرئي دما أب إيدوم سأني إدربي أب العلي فلسطيم كأ بعوتي فكر وأملاخ نبتا عرد تختماس من كون موسدني ناب إيدوم كي من كون ممرحني وأملاخ كاندو دربي خنائخا مسراويت كاخي كاندو أيتوصنيخا رديت سب كنتو إيو سلازي كابتت أراري بعل خرد أنا بحيل أملاخ نسعر نسو نتتعررتنا كدم سسهم إيو آمين مزمور 109 قزما حدا شقور سب أو أملاخ مسكنا كاللهو نسخدما سقايت بل كفات سباتن حسوتن يقاومني ألو بأي كا حسوتي زاربو ألو بأي كفؤنا تزاربو خاء بزي مغنيات يتقعني ألو أبكندي زفكركوهم يقاومني ألو أنا جنا أنتم مسألة اللهو سناي سلازجبر كلهم كفو يفادوني أبكندي زفكركوهم كأ يسألون اللو نسأل أي بعمل زفر دانيا أقوملو صلاته كم زخسو دما جبر كم قد كلو ترتعي وتأ صلاتون حتياتي خنو علميو حتيري خن نشمتون كاليو سدا ولدو زختمات يخنو سبيتون مبلت خن ولدو النازرو يلمنو كابتم زعنوا أبايتم يسقوقو نزلو خلو اتبع العدا يحزو قوانت كا فرص أمو يزمتوو زلو هالو حدكوا أي رخب زختماتو زرهر هالوم كا حدكوا أي هالو حدقو يسنتو سمم أبكال أي ولدو يدمسس بدل أبوتاتو أبقر مجزاب هيري يذكر حاتياتا ديو خاء أي دمسس نحاتياتو مجزاب هير كل جزي يذكرو سمم جنا أمدري أي يذكر إذا سبزي محرت كجبر حاسبو أي فلتن نمسكين الندخان نتي رد أي زيبلون سقوقو من قتلو من مرقام يفوتو سلازنبري نرأسو رقم يخون ممرق يسأل سلازنبري زمرقو سب أي هلو مرقام كم كدانو نبري مرقامو كم ماي ناوشتو كم كبقون نبعصمتو يسرز كمتي زقمقم لبسن كم تخل جزي زعتقو عطان يخنو أزي كاب እግዚአብሔር ናይ ተጻረርተይን ናይቶም በአይ ክፉእ ዝዛረቡን ፍዳ ይኹን እግዚአብሔር አምላኸይ ከምቲ ዘተስፋኻዮ ጌርካ ረድአኒ ምሕረትካ ሰናይ እሞ አናግፈኒ ኣነ መስኪን እንደኻን እሞ ውሽጢ ልበይ ቆሲሉሎ ኣነ ከም ጽላሎት ምሸት ዝጠፍእ ከም ሓሰኻ ዝመውት ሰብኤ ብጥሜት ኣብራኸይ ጠለመኒ ሰብነተይ ከዓ ዓበረ መላገጽ ሰብ ኮንኩ
زرأيني زبلا خا رأسو ينقنق اللي الله وإግዚአብሔር أملاخ يردعني وإግዚአብሔር بمتن محرت كان نقفني زدحن كاني نسخا خمزخن كاخا صلاتي كم زفلط قبر نساتم እኳ ረገሙኒ ንስኻ መርቀኒ ንሳቶም እንተ ተንስኡን ከሐፍሩ እዮም ባሪኻ ግና ከሐጓስየ ተጸረርተይ ውርደት ይከደኑ ንነውሮም ከኣ ከም ነጸላይ ወንዘፍዎ ንድኻ ዝማጎተሉ ካብቶም ንሞት ዝፈርድዎ ከኣ ዘድሕኖ ስለ ዝኾነ ንእግዚአብሔር ኣጸቢቐ ከመስጉነኤ ኣብ ማእከል ብዙሓት ኣሕዛብ እውን ክውድሰኤ አሜን። መዝሙር 110 እግዚአብሔር ዝሐረዮ ንጉስ እግዚአብሔር ንጎይታይ ንጸላእትኻ መርገጽ እግርኻ ክሳዕ ዝገብሮም ኣብ የማነይ ተቐመጥ በሎ እግዚአብሔር ካብ ጽዮን ስልጣን መንግስትኻ ከስፍሕ እዩ ኣብ ልዕሊ ጸላእትኻ ግዛእ እውን ክብሎ እዩ በታ ሰራዊትካ እትኸትለላ መዓልቲ ህዝብኻ ፈትዮም ይመጹ ከምቲ በወጋሕታ ዝመጽእ ኣውሊ ከምኡ መንእሰይካ ቅድስና ለቢሶም ይመጹኻ እግዚአብሔር ንስኻ ከም ስርዓት መልከ ጸዲቕ ንዘለዓለም ካህን ኢኻ ኢሉ መሓለ ኣይጣዓስን ድማ እግዚአብሔር ኣብ የማንካ እዩ ብመዓልቲ ቁጥዕኡ ንነገስታት ክስዕሮም እዩ ንሕዛብ ክፈርዶም እዩ ንዓውዲ ውግእ ብሬሳታት ክመልኦ እዩ ንነገስታት ኩላ ምድሪ ኸኣ ክስዕሮም እዩ እቲ ንጉስ ካብቲ ኣብ መንገዲ ዘሎ ወሓይ ዝማይ ክሰቲ እዩ ሓይሊ ምስ ረኸበ ድማ ዓወት ረኺቡ ደው ክብል እዩ አሜን። መዝሙር 111 መዝሙር ምስጋና ንእግዚአብሔር አመስግንዎ ንእግዚአብሔር ኣብ ጉባኤ ህዝቡ ብምሉእ ልበይ ከመስግኖ እየ ግብርታት እግዚአብሔር ዓብይ እዩ እቶም ብኡኡ ዝተሐጎስ ሁሎም የስተንትንዎ ግብሩ ክብርን ግርማን ዝመልአ እዩ ጽድቁ ኸኣ ንዘለዓለም ይነብር ንተኣምራቱ ከም እንዝክሮ ገበረ እግዚአብሔር መሓርን ርህሩህን እዩ ንዝፈርህዎ ምግቢ ይህቦም ንኺዳኑ ንዘለዓለም ይዝክሮ ንህዝቡ ርስቲ ኣሕዛብ ብምሃቡ ሓይሊ ግብሩ ኣርአዮም ዝገበረ ዘበለ ሁሉ ቅንዑን ሓቅን እዩ ትእዛዙ ሁሉ እሙን እዩ ንዘለዓለም ዓለም ይነብር ብሓቅን ብቕንዕናን ዝተዋህበ እዩ ንህዝቡ ድሕነት ሰደደሎም ዘለዓለማዊ ኺዳን ከኣ ሃቦም ንሱ ቅዱስን ዝፍራህን እዩ ንእግዚአብሔር ምፍራህ መጀመርታ ጥበብ እዩ ነቶም ትእዛዙ ዝፍጽሙ ኩሎም ከኣ ሰናይ ልቦና ይህቦም እግዚአብሔር ንዘለዓለም ይመስገን አሜን። መዝሙር 112 ብፁዕ ሰብ ንእግዚአብሔር አመስግንዎ እቲ ንእግዚአብሔር ዝፈርሆ ንትእዛዛቱ ብምፍጻም ኣዝዩ ባህ ዝብሎ ሰብ ብፁዕ እዩ ደቁ ኣብ ምኽሪ ስልጣኑ እዮም ዘርኡ ኸኣ ክባርኹ እዮም ቤቱ ሃብትን በረኸትን ምሉእ እዩ ቅንዕንኡ እውን ንዘለዓለም ይነብር ነቶም መሓርትን ርህሩሃትን ጻድቃንን ዝኾኑ ቁኑዓት ሰባት ኣብ ጸልማት ብርሃን ይወጸሎም ዝርህርህን ዘለቅሕን ሰብ ብፁዕ እዩ ንተግባራቱ ብቕንዕና ይፍጽሞ ጻድቕ ሰብ ፈጺሙ ኣይጋገን እዩ ንዘለዓለም ከኣ ክዝከር ይነብር ክፉእ ወሬ ኣይፍርሆን እዩ ኣብ እግዚአብሔር ይወከል እምነቱ ከኣ ጽኑዕ እዩ ንሱ ተባዕ እዩ ንጸላእቱ ከም ዝስዕሮም ከኣ ርጉጽ እዩ ንድኻታት ብልክሲ ይህብ ልክሱ ኣይውዳእን እዩ ሓይልን ክቡርን ክኸውን እዩ ሓያልን ክቡርን ክኸውን እዩ ክፉኣት ሰባት ነዝሪኦም ይሓርቁ ብጽልኢ ኣስናኖም ይሕርቁምን ይጠፍኡን ትምኒቶም ድማ ኮንቱ ኾይኑ ይተርፍ መዝሙር 113 እግዚአብሔር ሕያዋይ እዩ ንእግዚአብሔር አመስግንዎ አትንባሮት እግዚአብሔር አመስግኑ ንስም እግዚአብሔር አመስግንዎ ስም እግዚአብሔር ካብ ሕጂ ንዘለዓለም ይመስገን ካብ መብራቕ ፀሓይ ክሳብ ምዕራብ ፀሓይ ስም እግዚአብሔር ይመስገን እግዚአብሔር ኣብ ልዕሊ ኩሎም ኣሕዛብ ንጉስ እዩ
ክብሩ ኸዓ ልዕሊ ኩሉ ሰማያት እዩ ነቲ ኣብ ላዕሊ ኣብ ዝፋኑ ዝተቐመጠ እግዚኣብሔር ኣምላኽና ዝመስል የልቦን ንሱ ናብ ሰማይን ናብ ምድርን አንቆልቂሉ ይጥምት ንድኻ ካብ ሓመድ የልዕሎ ንመስኪን ካብ ጎድፍ የተንስኦ ምስ መሳፍንቲ ምስቶም መሳፍንቲ ህዝቡ ይቕምጦ ንመኻን ኣደቆልዑ ይገብሩ ገይሩ ኣብ ቤት ብሓጎስ የንብራ ንእግዚኣብሔር ኣመስግንዎ መዝሙር 114 መዝሙር ፋሲካ ህዝብ እስራኤል ካብ ግብጺ ቤት ያዕቆብ ድማ ካብ ተኻለ ቋንቋ ዝዛረብ ባዕድ ህዝቢ ምስ ወፀ ይሁዳ ቅዱስ ህዝቢ እግዚአብሔር እስራኤል ግዛት እግዚአብሔር ኮነ ባሕሪ ኤርትራ ርእያ ሃደመት ፈለግ ዮርዳኖስ ንድሕሪት ተመልሰ ኣኽራን ከም ዳዓውል ኮረቢት ከም ዕያውት ተሰራሰሩ ኣቲ ባሕሪ እንታይ ኮንኪ ኢኺ ዝሃደምኪ ዮርዳኖስከ እንታይ ኮንኪ ኣኻ ንድሕሪት ተመለስካ ኣቶም ኣኽራን እንታይ ኮንኩም ኢኹም ከም ዳዓውል ዝተሰራሰርኩም ኮረባብትኸ እንታይ ኮንኩም ኢኹም ከም ዕያውት ዘለልኩም ኣቲ ምድሪ ኣብ ቅድምቲ ነኻውሕ ናብ ቀላያት ንዓረ ናብ ዓይኒ ማያት ዝለወጠ እግዚአብሔር ኣምላኽ ያዕቆብ አንቀጥቅጢ መዝሙር 115 ሓቀኛ ዝኾነ ኣምላኽ ንዓና ኣይኮነን ወእግዚአብሔር ንዓና ኣይኮነን ግናኸ ስለ ዘለዓለማዊ ምሕረትካ ንሓቅኻን ኢልካ ንስምካ ክብረሃብ ስለምንታይ ኣሕዛብ ኣበያሎ ደኣ ኣምላኽኩም ዝብሉና ኣምላኽናስ ኣብ ሰማያት ኣሎ ንሱ ዝደለዮ ኩሉ ዝገብር ኣምላኽ እዩ ጣዖታቶም ኢድ ሰብ ዝገበሮም ስራሓት ብሩርን ወርቅን እዮም ኣፍ ከለዎም ኣይዛረቡን ኣዕይንቲ ከለዎም ኣይርእዩን እዝኒ ከለዎም ኣይሰምዑን ኣፍንጫ ከለዎም ኣይጨንውን ኢድ ከለዎም ኣይድህስሱን እግሪ ከለዎም ኣይከዱን ብጎረሮኦም ድማ ገለኳ ኣይድምፁን እቶም ዝገበርዎምን ኣብኦም ዝውከሉን ኩሎም ከምኣቶም ይኹኑ ህዝቢ እስራኤል ኣብ እግዚአብሔር ተወከሉ ንሱ ዝረዳእኩምን ዝከላኸለልኩምን እዩ ኣቱም ካህናት እግዚአብሔር ኣብ እግዚአብሔር ተወከሉ ንሱ ረዳኢኹምን ዝከላኸለልኩምን እዩ ኣቱም ንእግዚአብሔር እትፈርህዎ ኣብ እግዚአብሔር ተወከሉ ንሱ ረዳኢኹምን ዝከላኸለልኩምን እዩ እግዚአብሔር ይዝክረና እዩ ክባርኸና እዩ ንህዝቢ እስራኤል ድማ ክባርኾም እዩ ንካህናት እግዚአብሔር ክባርኾም እዩ ንኩሎም እቶም ዝፈርህዎ ንኣሽቱን ዓበይትን ክባርኾም እዩ ንኣኻትኩምን ንውለድኩምን እግዚአብሔር የብዝሕኩም በቲ ሰማይን ምድርን ዝፈጠረ እግዚአብሔር ብሩኻት ኩኑ ሰማየ ሰማያት ናይ እግዚአብሔር እዩ ምድሪ ግና ንሓቂ ንደቂ ሰብ ሃቦም ምውታት ንእግዚአብሔር ኣየመስግንዎን እዮም ናብ መቃብር ዝወረዱ ስለዘይዛረቡ ኣይውድስዎን እዮም ንሕና ግና ካብ ሕጂ ክሳዕ ዘለዓለም ከነመስግኖ ኢና ንእግዚአብሔር ኣመስግንዎ መዝሙር 116 ካብ ሞት ዝደሓነ ሰብ ዘቕርቦ ምስጋና ድምፀይን ምህለላይን ሰሚዑ እዩ እሞ ንእግዚአብሔር የፍቅሮ እየ ይሰምዓኒ እሞ መዓልቲ መዓልቲ ናብኡ ክምህለል እየ ድንገት ሞት ከበበኒ ናብ መቃብር ከይወርድ ዝብል ስምባዳ ሓዘኒ ጭንቀትን መከራን ረኸብኩ ሽዑ ኣነ እግዚአብሔር ንነፍሰይ ኣድሕና ኢለ ስም እግዚአብሔር ፀዋዕኩ እግዚአብሔር ርህሩህን ቅኑዕን እዩ ኣምላኽና መሓሪ እዩ እግዚአብሔር ንገርህታት ይሕልዎም ኣነ ተሸገርኩ ንሱን ኣድሓነኒ ነፍሰየ እግዚአብሔር ሰናይ ገይሩለ እዩ እሞ ናብ ዕረፍትኺ ተመለሲ እግዚአብሔር ንዓይ ካብ ሞት ኣድሓነኒ ንብዓተይ ደረዘለይ ተሳዒረ ከይወድቕ ኣድሓነኒ ስለዚ ኣብ ቅድሚ እግዚአብሔር ኣብ ሃገር ህያውያን ክነብር እየ ኣዝየ ተጨነቕኩ ኣብ ዝበልኩሉ እዋን እውን እንተኾነ እምነተይ ኣይጠለምኩን ሰንቢደ ኩሉ ሰብ ሓሳዊ እዩ ኣብ ዝበልኩሉ እዋን እውን እምነተይ ኣይጠለምኩን ኣብ ክንደቲ ሰናይ ዝገበረለይ ኩሉስ ንእግዚአብሔር እንታይ ውሬታ ክመልሰሉ እየ ናይ ምድሓን መስዋዕት መስተ ክስውዕ እየ ስም እግዚአብሔር ከዓ ክጽውዕ እየ
ንእግዚአብሔር ኣብ ቅድሚ ኩሉ ህዝቡ መብጻዕይ ክፍጽመሉ እየ ኣብ ቅድሚ እግዚአብሔር ሞት ቅዱሳን ክቡር እዩ ወእግዚአብሔር ኣነ ባሪያኻ እየ ከምቲ ኣደይ ዘገልገለትካ ኣነ ኸኣ ከገልግለካ እየ ንስኻ ንዓይ ካብ ሞት ኣድሓንካኒ መስዋዕት ምስጋና ክስዋዕልካ እየ ስምካ እናጸዋዕኩ ድማ ናባኻ ክጸሊ እየ ኩሎም ህዝብኻ ኣብ ዝተኣከብሉ ኣብቲ ኣብ ኢየሩሳሌም ዘሎ ኣጸደ ቤት መቕደስ መብጻዕይ ክፍጽመልካ እየ ንእግዚአብሔር ኣመስግንዎ መዝሙር 117 መዝሙር ምስጋና ኩልኩም ኣሕዛብ ንእግዚአብሔር ኣመስግንዎ ኩልኩም ህዝብታት ንእግዚአብሔር ወድስዎ ምሕረቱ ኣባና ዓብይ እዩ እሙን ምዃኑ ድማ ንዘለዓለም ይነብር እዩ ንእግዚአብሔር ኣመስግንዎ መዝሙር 118 መዝሙር ምስጋና እግዚአብሔር ሰናይ እዩ ምሕረቱ ንዘለዓለም ይነብር እዩ እሞ ኣመስግንዎ ህዝብ እስራኤል ምሕረቱ ንዘለዓለም ይነብር እዩ ይበሉ ካህናት እግዚአብሔር ምሕረቱ ንዘለዓለም ይነብር እዩ ይበሉ እቶም ንእግዚአብሔር ዝፈርህዎ ምሕረቱ ንዘለዓለም ይነብር እዩ ይበሉ ኣብ ጸበባይ ንእግዚአብሔር ጸዋዕክዎ እግዚአብሔር መለሰለይ ከምኡ ድማ ኣርሓበለይ እግዚአብሔር ምሳይ እዩ ኣይፈርህን ሰብከ እንታይ ከይገብረኒ ምሳይ ኮይኑ ዝረድኣኒ እግዚአብሔር እዩ ጸላእተይ ተሳዒሮም ክርኢ እየ ኣብ ሰብ ካብ ምውዓልሲ ኣብ እግዚአብሔር ምዕቋብ ይሓይሽ ኣብ መሳፍንቲ ካብ ምውዓልሲ ኣብ እግዚአብሔር ምዕቋብ ይሓይሽ ኩሎም ኣሕዛብ ከበቡኒ ብስም እግዚአብሔር ደምሰስክዎም እወ ብኩሉ ወገን ከበቡኒ ብስም እግዚአብሔር ደምሰስክዎም ከም ንህቢ ከበቡኒ ከም ሓዊ ቆጥቋጥ ቀልጢፎም ጠፍኡ እወ ብስም እግዚአብሔር ደምሰስክዎም ከተውድቐኒ ኢልካ ኣዚኻ ደፋእካኒ እግዚአብሔር ግና ረዳኣኒ ሓይለይን መዝሙረይን እግዚአብሔር እዩ ንሱ እውን ምድሓነ ይኮነ ኣብ ድኳናት ጻድቃን ናይ ዓወት ድምፂ እልልታ ይስምዓሎ ሓይሊ እግዚአብሔር ዓወት ሃበና ሓይሊ እግዚአብሔር ልዑል እዩ ሓይሊ እግዚአብሔር ዓወት ሃበና ብህይወት ክነብር እየ እምበር ኣይክመውትን እየ እግዚአብሔር ዝገበሮ ኩሉ ከዓ ኸዘንቱ እየ እግዚአብሔር ኣበርቲዑ ቐጽዓኒ ንሞት ግና ኣይወፈየንን በእንኣትየ ንእግዚአብሔር ከመስግኖስ ደጌታት ቤት መቕደስ ክፈቱለይ ናብ እግዚአብሔር ከኣቱ ደገ እዚኣ እያ በኣኣ ከኣቱ ዝኽኣሉ ድማ ጻድቃን ጥራይ እዮም ወእግዚአብሔር ስለ ዝሰማዕካንን ስለ ዘድሓንካንን ኣመስግነካ ኣለኹ እቲ ነደቕቲ ዝነዓቕዎ እምኒ ንሱ ርእሲ መኣዝን ኮነ እዚ ካብ እግዚአብሔር ኮነ ንዕይንትና እውን ዘደንቕ እዩ እታ እግዚአብሔር ዝገበራ መዓልቲ ዓወት እዚኣ እያ በኣኣ ንተሓጐስን ባህ ይበለናን ወእግዚአብሔር ንልምነካ ኣለና ኣድሕነና ወእግዚአብሔር ንልምነካ ኣለና ይዕውተና እቲ ብስም እግዚአብሔር ዝመጽእ ብሩኽ እዩ ኣብ መቕደስ እግዚአብሔር ኮይንና ንባርኸኩም ኣለና እግዚአብሔር ኣምላኽ እዩ ንሱ ብርሃን ሃበና ቆጻል ጨንፈር ሒዝኩም በዓል ግበሩ ነቲ መሰውኢ ከዓ ዝርዎ ንስኻ ኣምላኸይ ኢኻ ኣመስግነካ ኣለኹ ወኣምላኸይ ዕብየትካ ክእውጅ እየ እግዚአብሔር ሰናይ እዩ ምሕረቱ ንዘለዓለም ይነብር እሞ ኣመስግንዎ መዝሙር 119 ኣሌፍ ሕጊ እግዚአብሔር እቶም ኃጢአት ዘይገብሩ ሕጊ እግዚአብሔር እናፈጸሙ ዝነብሩ ሰባት ብፁዓን እዮም ሕጉ ዝሕልው ብምሉእ ልቦም ዝእዘዝዎ ብፁዓን እዮም ንሳቶም እከይ ኣይገብሩን ብመንገድታት እግዚአብሔር ከዓ ይመላለሱ ወእግዚአብሔር ሕግታትካ ዝሃብካና ተጠንቂቕና ክንእዘዞ ከዓ ነገርካና እሙን ኮይነ ስርዓታትካ ክሕሉ ባህጊ ኣለኒ ንኹሉ ትእዛዝካ እንተ ዝጥንቀቐሉ ሽዑ ኣይመሓፈርኩን ነይረ ንጥቕኑዕ ዝኾነ ፍርድኻ ምስተማሃርኩ ብምሉእ ልበይ ከመስግነካ እየ ስርዓታትካ ክሕሉ እየ ወእግዚአብሔር ፈጺምካ ኣድሕነኒ ቤት ንሕጊ እግዚአብሔር ምእዛዝ ሓደ መንእሰይ ንህይወቱ ከመይ ገይሩ ብንጽህና ክሕልዋ ይኽእል
تأزازكا بمحلاو ترأيو بملء لبي كغلغلكا نتأزازكا خي شيطس حلوني نتأزازكا خي تحس حلوني نعخا مأنتي كيبدلسي نحقخا قبل بي عقركوو وغزابيهر مسكنك اللخو سرعتاتكا مهارني نخلو حقتاتكا عويلة كدقمائي بزوح حابتي كام مدلاب تأزازكا مفتسام أزيو يحقساني نتأزازكا المهارو نتمرتخاون نستنتنو اللخو بحقتاتكا يحقس نتأزازكا خاا أيكرسعني قاميل حق غزابيهر أما فتسام زل حقوس بهيوت كنبر تأزازكا ونكحلوس نعين باريا خاسن نايقبر اللي نتي أب حق خازلو تأمرات كرئس عينتي كفتلي أنا أبزا مدري نقرب أواني يزنبر تأزازكا أيتحب علي كل جزية فردخا انتاي كم زغاني كفلت أزي خنافق كاللخو نعبيات جنا حكايوم بتوم تأزازاتكا زي حلو رقمات يوم حقخا حلي أيامو كابس أرفو من عقاتو من أدحنني مسافنتي تقميتهم ودي تقبرو لي أنا باري خاقنا كالكا يستنتنا اللخو تأزازاتكا يحقوسن اللو أبأن مخري يركب داليت حقق زابيهر نمفتسام ممداب تسعيري أب حمد وريقي اللخو كم تسفى ألكا حدشي وتهابني زقبركو وكل تناززكو نسخاون ملسكالي سرعتاتكا مهاركاني نتأمراتكا خستنتنوس حق خفلتأني حزن برتعني ينبع اللخو كم تسفى ألكا أتسنان عني بمن قد حسد كي حلوني كم محرتكا حقها مهارني من قد حقي مرسكو كل ساعة فردتاتكا يذكر اللخو وغزابيهر تزازكا حلي ايمو اي تحفرني لبي مساق فحكا نتأزازاتكا فتيخ فتسما هي مستوعال كتركب زقبر صلوت وغزابيهر حقها انتاي كم زغوني مهارني أنا خا أخسع موداتك حلوة مستوعال هبني أنا خا نحقها حلوة بملو لبيون كذكر بتأزازكا تحقوش مو كم زفتسما قبرني حقها خفتس منبر نفس الساعة جنزب كي زنبل حلوني كنتنت كي تمت حلوني كم تسفاها حدشي وتهبني كم تينتم زوزوخا زهب كايو تسفا نعين باري خدما نتي زهب كان تسفا أصنع علي فردتاتكا سنايو نتزفره صرفي أرحق علي نتأزازاتكا حلوة بهاقي ألني صادقي خمو حدشي وتهبني واو حقق زابيهر ومن إيو وغزابيهر محرتكار إياني كم تسفى ألكا خاا أدحنني شعو أبقالكا توكيلي نتم تصرفني ملاش مهبك خقلي تسفاي أفردخا إيمو كل ساعك على حقي كزارب دقفني أنون حقخا أزوتيري نزال ألم كحلوة تزازاتكا مفتسام سلزفتو بزي سكفتا أسترحي خنبري كي حفركو أبقر من أجستات نتأزازاتكا كأوجي نتأزازاتكا سلزفكرو باهلني حلوة نتأزازاتكا أخبرون يفكرون نسرعتاتكا خاا كستنتنا زاي أب حقق زابيهر مأمان نتنا عين باريخا نتسفخايوك على ذكر نتبقالكا زهب كان نتسفا هيوتي بني إمو أب جزي مكراي تسأنانعكو عبيات كل جزية لا قصولي أنا جنا كاب حق هاي القسكن وقيتاي نايت انت فردتاتكا ان حسبكو سأنا نعلقو وتم حقها زحدقو كفاءات سبات نارأخو بقطعا ندركو أبزحت صار مدراويت هيواتي تزازاتكا مزاموراتي كونه وغزابيهر بلاي تذكركا بزعب حقها وني حسب نعاي تزازاتكا محلاو عدلا يكونه حيت فقر حقق زابيهر وقيتاي بسعيتي نسخايخا أنا خاء نقالكا خزز أما تابع اللخو كمتي إذا تسفخا نقال كتمحرني
بملء لبي لمنك اللخو هيوتي مرميري نحقخا كسعب مدبكو تزازات كان محلاو قلطف مبر عيدنغوخون فؤاد سبات متصاوديا قبرو لي أنا قنا نحقخا يرسعني سلتي كنع فردخا كمسقنكا فرقليتي تنسق أنا بسايتم كلهم زقلقلو خان تزازات كازحلوني وقويتاي مدري بمحرتكا ملي الله سرعتاتكا مهارني تيت حق እግዚአብሔር ክቡር እዩ ወእግዚአብሔር ከም ቃልካ ንዓይነ ባርያኻ ሰናይ ገበርካለይ ትእዛዛትካ ኣሚን ኣለኹሞ ሰናይ ምስትውዓልን ፍልጠትን መሃረኒ መቕጻዕትኻ ቅድሚ ምቕባለይ እጋገ ነበርኩ ሕጂ ግና ቃልካ ይሕሉ ኣለኹ ንስኻ ሰናይ ኢኻ ግብርኻ እውን ሰናይ እዩ ትእዛዛትካ መሃረኒ ዕብያት ብዛዕባይ ሓስዮም ይዛረቡ ኣለዉ أنا جنا بملء لبي تزازاتك يحلو اللخو بزوم سبات زياتهم لبهم لنزز إيو أنا جنا بحقخا يحقوس اللخو حقخا كم مهار سلزقا بركاني مقطعتي سنة يكون اللي كابا ألافات وركن برورنسي حقخا يحشني يود حقق زابير كونعيو نسخا فتركاني هياو جيركاون أقوم كاني تزازاتك كم مهارسي ألبمني أبتي ذهب كان تسفى سلز أمن أتم زملخوخا نعير يوم كحقوس يوم وقويتاي فردخا كونع كم زخوني فلت إيه صادق سلزوهن كاخا قصعكاني كم تنعين باريخا زبالكا يقال بمحرتكا أصانا نعكاني بحقخا يحقوس اللخو سلزي بهوت من تخنبر محرتكا هبني عبيات بحسوت يكافؤني اللومو يحفرو أنا جنا قالكا يستنتن اللخو أتم زفروخان نتأزازكا زفلتو النواي ملسو مأنتي كي حفرسي نحقخا كم زفتسم قبرني مأنت اختدحن زقبر صلوت كاف وقزابيهر كتدحنا النئخا إلي بمسأباي دخمكو جناخي امنتي أبك قالكا غيري اللخو مأزيخا تسألن عني النابلكو نتذهب كان تسفخ صبه عينتي حمقا كمتي تقم زي بلو استدربي حربي كونكو سرعتات كاغنا ايرسعكن كسع معزك صبه نسقوكتيك معزيخا اتقصعم فتم نحقخا زي اززو عبيات من تخحزني غدغاد كعتو لي كل تأزازاتك حق ايو بزي مغنيات يسقون اللو مورد عني قتلني قرب ترفهم أنا جنا تزازتك أي حدكن كم محرتك بهوة أمبركاني أنا ون حقك حلو إيه لاميد أب حقك زابيهر مأمان وجزابيهر قالك أب سماين زال عالم صنيعي ينبر ومن مهان كان ولد ولدي ينبر نمدري أصنعي كاسريت كايا نساون تنبر الله كل فترة نعاك أيو زقلقل مو بتزازك سعلمي كم خويني نبر الله حقها مغنيات حقوسي انت زي نبرسي بمكراي زاقيت موموت كونيري بتزازكا هي وغير كاني إخامو كتو أكرسعون إيه أنا ناتكا إيه نتزازاتكا كحلو دما بهقي ألني مو أدحنني فاد سبات قتلني ساناتوني ألو أنا جنا قالكا يستنتن اللخو كل نجر مودعتا كم زلو ورأخو تزازكا جنا فتصميو ميم نحقق زابير مفكار نحققها أزي إزفكرو ملو معلتخا بزعبو يستنتن اللخو تزازكا كل ساعة مسايقيو حلفا سألاتي لما ألب مني حققها سلز استنتن حلفا كلهم ممهراني لبان كونكو تزازكا سلز حلو حلفا أتمش ما قلتات مستو على اللني قالكا من تخحلوس كفو كاب زبل كلو نجر حقو صحاب على خاص لازم هركاني نحقخا شلل يبلكون قالكا انبزات عميو لافي كم معرز بلص اي مقرا سالات ازازكا مستو عرخبكو سلازي كفو زبله صلاكو نون حق املاخ برهان ايو قالكا نسغمتي مبرهاتي نمنغدي برهان ايو مبصعي كفصمي نتقنوع تازازكا دما كحلو ايه وእግዚአብሔር
صباباي برتعيو كم تذهب كان تسفى بهوة أمبرني وإግዚአብሔር نتزقربلك مسوات مسجانا تقبلني تأزازات كادم مهرني هوتي منتخا وفق كل ساعة دلوقه حقها أي رسعكن كفؤات سبات مفنترات أولو لي أنا جنا كابت إزازكا أي رحكن حقها حقوس لبيئو نايزل ألم رستي ونسيئو حقها كسعلة تموتي كحلو أنكيد اللخو ساميك حقك زابير دحنة سبئو نتهم بملء اللبهم زي ملخوخا سبات تسألهم أنا جنا حقها فتخو نسخا معقبين حلاويين إخا أبقالكا تسفى قبر اللخو تأزازات أملاخي كحلو إيه أتم حسمات كباير حقو بهوت كنبرسي كم قالكا دقفني بتسفاي لما أيتحفرني منتي خدحن دقفني نتأزازات كاون كل جزي حلو إيه نايتم كل وديتم كنتو إيو نتم حقها زي حلو تنسقم نسخا نخل ما مدر زنورو كفات سبات كم قحفت دربيوم سلازي حقها أفكركم نعخا نفرها كاللخو نفرد خاون أزيه نفرها اللخو عين نحقق زابير مئزاز قنعون سناين زغنا قبر اللخو نسأل أتي أحلف كاي تهابني سناي كتقبر اللي نعخا نعين باريخا توحسني أبيات كتشكونني أتفكر اللوم كتلحنن كتنقفنن بنافقوت إنها تتصبقو أعين تي حمقا كم حردكا نعين باريخا سناي قبر اللي سرعتاتكا خا مهرني أنا باريخا إيه قالكا خفلتسي يأمرها بني وإግዚአብሔር حقها يفرسو اللومو قبرخا قلص اللو جزي حجيو نتأزازاتكا خاب ورقي كابصري ورقي أبليس فتوى اللخو سلازي تأزازاتكا نزبله كله حلوه كفاءات نزبله كله خا يسأل اللخو في نحقق እግዚአብሔር كتأزاز مدلاي حقها مستنكر إيو أنا خا بملء لبي حلوه مقلاص قالكا برهان يهب نزي فلت لما مستو عليه بو بحق قالكا سلازلني أفيها حبله هنقو يبلالخو كمتي نتم زفتو خا تقبر اللهم قاسكا نابي ملس كمون محرني كم تذهب كان تسفى كابودك أتادحنني بخفاءات كالسعر كتو يتحدقني كابتم زيشوكونني أدحنني أنا ونتأزازكا كحلو إيه مساي كونمو بارخني سرعتاتكا خا مهرني سبات حقخا سلازي حلو نبعتي كم وحيز ما يفسس هالو صادي حق እግዚአብሔር قنعيو وእግዚአብሔር نسخا صادقيخا فردخا دما قنعيو እቲ ذهب كان حقي أزي قنع حقن إيو صلاتي نقالكا يفرسوو سلازلو قطعي كم حوي نددالو قالكا أزي أمن إيو أنا باريخا ون يفقر إيه أنا نؤسن نعقنيه تأزازكا جنا أيرسعكن صدقها زل علماويو حقها كل جزي حقيو مكران شجرن رخبني تأزازاتكا جنا دستايو قالكا كل جزي كنعيو أمرو هبنمو بهوت كنبري قوف كابس على من تختدحن زقبر صلوت بملؤ لبي امهلال اللخو وإግዚአብሔር ملسالي أنا خا سرعتاتكا كحلو إيه نبخا يمهلال اللخو وادحنني أنا دما حقتاتكا كحلو إيه قدمي وقحتا مسيئه يقوي اللخو كم قالكا خا بتسفى صبلخو نقالكا خستنتنسي ملؤ ليتي نقيحه يحدر وإግዚአብሔር محاري خامو صلوتي يسمع كم قالكا بهوت أمبرني أتوم نحقخا زي حلوو بحسم زساقوقو نسبات يقربوني اللو وإግዚአብሔር نسخا جنا قرباي إخا كل تأزازكا خا حقيو كابت انت جميري سرعتاتكا فلتكو نسون زل ألم كنبريلكا تخلكايو الريش مهللا حق خير الساعة كنمو صباي ريخا نقفني تبقى يكونمو تبجوني كم قالكا هي أقبرني كفات سبات حق خاي حلون يوم أمو أكدحنون يوم كنا خو እግዚአብሔር رحيخا عبي يمو كم هي ونتكا بهوت أمبرني سقوقتين صلاتين بزحات يوم أنا جنا كابقتاتكا أيرحقكن
ትእዛዛትك ኣይሕልውን እዮም እሞ ንጠለምቲ ርእየ ፈንፈንክዎም ወእግዚአብሔር ንትእዛዛትك ከም ዘፍቅሮ ረአ ከም ምሕረትك ህያው ግበረኒ ብዘሎ ቃልካ ሓቂ እዩ እቲ ቁኑዕ ፍርድኻ ድማ ንዘለዓለም ይነብር ሲን بملء لبخا حق እግዚአብሔር مفصام مسافنتي بزي مخنيات يسغوني انا غنا نقالكا يزفره كم تبزح مركوز مارخ زحغسو بقالكا يحغوس اللهو نحسوتي صلئني فنفنون نحقخا غنا يفكر اللهو فردخا قنع سلازغونه اب معلتي 7 ساعه يمسكنك اللهو بتوم حقخا زفكرو بزح سلام اللوم زعنقفوم كايلبون وእግዚአብሔር ከተድሕነኒ ጽበየካ ኣለኹ ትእዛዛትካ ድማ ይፍጽም ኣለኹ ንሕግኻ ይሕልዎ ኣለኹ ብምሉእ ልበይ እውን የፍቅሮ ኣለኹ ኩሉ ኣነ ዝገብሮ ዘበለ ትፈልጦ ኢኻ ትእዛዛትካን ስርዓታትካን ድማ ይሕሉ ኣለኹ ታው ረድኤት እግዚአብሔር ምድላይ ወእግዚአብሔር ኣውያተይ ኣብ ቅድሚኻ ይብጻሕ ከም ተስፋኻ ኣእሙር ሃበኒ ምህልላይ ኣብ ቅድሚኻ ይብጻሕ ከም ቃልካ ኣናግፈኒ سرعتك تمهرني إخمو كل جزء كمسكنك إيه كل تأزازك كن عيمو نقالك كم مزمر غيرك زمر إيه تأزازاتك زحلو سب إيمو كل ساعة عني وإግዚአብሔር كترحنني نافق الله بحقك كحقوس الله منتي كمسكنك نوح علمي هبني قالكاون يردعني كم طفئت بقيع تباريري الله أنا تأزازك أيرسعكن سلازي نعا دليني آمين مزمور 110 رديت እግዚአብሔር مدلاي سببا مسقط أمني ناب እግዚአብሔር أوخو نسون ملسلي وእግዚአብሔር كاب حسوتن تبلستن أنقفني أتم حسوتي أملاخ انتايكون كقبركم يو بخميك قصعكم يو بناي جغنا بلحت فلاصان بغهر سراون قصعكم يو اما اكلكم منبار كفيو اب ميسيك وي اما اكل حزبي قدار كم منبار يو مستم سلام زصلو سبات بزح غزي نبركو اني بزعبا سلام انت تزاربكو نساتم غنا نوغ يسلفو الله سلام لذكر اسمك زمن كرت عيمو